ଆସ୍ଲେ ଆମେ ମନ୍ଦିର୍ ଯିମା। ହଁ ଚୁନୁ, ନାଇଁ କାନ୍ଦ୍। ଏବେ ବାପା ଆସିଯିବେ। ତ ଆମେମାନେ ରେଡ଼ି ହେଇଗଲୁ ନା। ଆଜି ଜନ୍ମାଷ୍ଟମୀ ଯେହେତୁ ଅଛେ, ଘରେ ସବୁ ଜିନିଷ୍ ପ୍ରିପାରେସନ୍ କରବାଟା ଆକ୍ଚୁଆଲି ବହୁତ ଡିଫିକଲ୍ଟ ହେ। ଆଉ ଆଜି ସଣ୍ଡେ ବି ଅଛେ, ତ ସବୁ ଆଜି ଇସ୍କନ ମନ୍ଦିର ଟିକେ ଯିମୁ ବୋଲିକିନା ଭାବୁଛୁଁ। ଆଉ ଆମେମାନେ ସବୁ ରେଡ଼ି ହେଇଗଲୁ ନା। ଏଦେ ଦେଖ ମିକୁ। କାଇଁ ଯିମା ଧନ? ମିକୁ, କାଇଁ ଯିମା ଆଜି ଆମେ? ହଁ? କାଇଁ ଯିମା ଆମେ? ଜୋତା ଗଲି ଯିମା, ନାଇଁ? ହଁ? ଆଜି କୃଷ୍ଣଜୀ ପାଖକେ ଯିମା ଭେଟି, ନାଇଁ? କୃଷ୍ଣଜୀଙ୍କର ବର୍ଥଡେ ଅଛି, ହଁ ନା? ହାତ ଛାଡ଼, ହାତ ଖୋଲ, ହାତ ଖୋଲ। ୟା। ତ ବେଶୀ କିଛି ଆଜି ପ୍ଲାନ୍ ତ ନି ନା, ବଟ୍ ଜଷ୍ଟ ଯାଇକିନା ମନ୍ଦିର ଟିକେ ଭିଜିଟ୍ କରିକିନା ଆସ୍ମୁ ବୋଲୁଛୁ। ଆଉ କାଣା, ହ୍ୟାପି ଜନ୍ମାଷ୍ଟମୀ ସମସ୍ତଙ୍କୁ। ମିକୁଲ କାଣା କହେବା? ହ୍ୟାପି ଜନ୍ମାଷ୍ଟମୀ କହିଦେ, ହ୍ୟାପି ବର୍ଥଡେ କୃଷ୍ଣଜୀ କହିଦେ। ହଁ। ତ ଆସିଗଲେ ମିକୁଲର ବାପା, ଆଉ ତାଙ୍କ ପଛେ ପଛେ ଆସିଗଲା ଆମର କ୍ୟାବ୍। ତ ଚାଲ, ଆମେମାନେ ରେଡ଼ି ପୁରା, ଆଉ ଆମେ ଯାଇକିନା ବସିଗଲୁ କ୍ୟାବ୍ରେ, ଆଉ ମିକୁଲ ଫୁଲ୍ ରିଲାକ୍ସଡ ମୋଡ଼୍ରେ। ବାହାରକେ ବୁଲି ଯିବାଟା ତାକେ ବହୁତ ପସନ୍ଦ। ଆକ୍ଚୁଆଲି ଆମେ ଯେତେବେଳେ ଇନ ଘରେ ରହୁଛୁଁ, ଦୁଇ ଜଣଙ୍କ ଅଫିସ୍ ରହୁଛେ, ଆମେ ତାକେ ବେଶୀ ଟାଇମ୍ ଦେଇ ବି ନାଇଁ ପାରବା ବାହାରେ ବୁଲାବୁଲି କରବାର୍ ଲାଗି। ତ ଯେତେବେଳେ ବି, ସ୍ପେଶିଆଲି ୱିକେଣ୍ଡରେ ଆମକୁ ଟିକେ ଅଧେ ଟାଇମ୍ ମିଲଲେ, ଆମେ କିଛି ନା କିଛି ବାହାରକେ ତାକେ ଟିକେ କେନେ ପାର୍କକେ ଟିକେ ନେଇକିନା କିଛି ରାସ୍ତାରେ ବି ବୁଲେଇ ଆନଲେ ସେ ବହୁତ ଖୁସି ରହେସି। ତ ଯେତେବେଳେ ବି ବାହାରକେ ବୁଲାବୁଲିର ପ୍ଲାନ୍ ବନଲା, ସବୁଠାରୁ ବେଶୀ ଖୁସି ସେ ହିଁ ଥିସି। ଏବେ ଦେଖ, ସେ ବାପା ପାଖେ ପହଞ୍ଚିଗଲା, ଆଉ ବାପା ପାଖେ ଗଲା ବେଲେ ତାର୍ ନାଚ ଆଉ ତା ଗୀତ ଗାଇବାଟା ବି ଷ୍ଟାର୍ଟ ହେଇଯିବା। ଚେହେରାରୁ ଜଣା ପଡୁଛି ସେ କେତେ ରିଲାକ୍ସ ଆଉ ଖୁସ୍ ଅଛେ ବୋଲିକିନା। Take the next left after Bible Fresh on the left onto Basantpur Village Road, then turn right onto ତ ଏଇଟା ଆସିକିନା ଆମେ ପହଞ୍ଚି ଗଲୁ ମନ୍ଦିରରେ। ଆଉ ହେତେ ବେଶୀ ବି ଭିଡ଼ ନାଇଁ ଥାଏ। ଆମେ ଟିକେ ଭାବୁଥିଲୁ ବହୁତ ଜ୍ୟାଦା ଭିଡ଼ ଥିବା, ବାକି ହେତେ ନାଇଁ ଥାଇ। ଆଉ ଇଆଡ଼େ ଦେଖ, ଦେଖିପାରୁଥିବ, ବହୁତଟେ କନଷ୍ଟ୍ରକ୍ସନ୍ କାମ ଚାଲୁଛେ, ରାଇଟ୍? ତ ଏଇଟା, ଏ ମନ୍ଦିରଟା ଏଇଟା ଆମର ସେକେଣ୍ଡ ଭିଜିଟ୍ ଏ। ଲାଷ୍ଟ ଟାଇମ୍ ଯେନ୍ ଆସିଥିଲୁ ତ ଏତେ ବି ରେଡ଼ି ନାଇଁ ହେଇଥାଇ। ଆଉ ଟିକେ ଟାଇମ୍ ଲାଗ୍ବା ଭଳିଆ ଲାଗୁଛେ ରେଡ଼ି ହେବାର୍ ଲାଗି, ମେବି 1 ଅର୍ 2 ଇୟର୍। ବାକି ବହୁତ ଭଲ୍ ଲାଗ୍ସି ଇନ, ଆଉ ଟିକେ ହିଲି ଏରିଆରେ ଅଛେ ଏଇଟା। ଲାଇକ୍ ତମେ ମନ୍ଦିରକେ ଆସ୍ବ ନା, ତ I think ପୁରା ନି କହିଲେ ବି ହାଫ୍ ବାଙ୍ଗାଲୋର ତ ତମକୁ ଦେଖା ହିଁ ଯିବା। ଆଉ ସିନ୍ଟା ତମେ ତଳକେ ଦେଖବ ହେଲେ ବହୁତ ସୁନ୍ଦର ଲାଗ୍ସି। ଆଉ ବହୁତ ବଡ଼ ମନ୍ଦିର ଏ। ଆଉ ଜନ୍ମାଷ୍ଟମୀ ଟାଇମ୍ରେ ପ୍ରାୟତଃ ଆମେ ସେ ରାଜାଜୀ ନଗର ବାଲା ଇସ୍କନ ଟେମ୍ପଲ୍ ହିଁ ଭିଜିଟ୍ କରସୁଁ। ବାକି ଇଥର ଇନକେ ଆସବାର ମେନ୍ ରିଜନ୍ ଇଟା ଏ କି ମିକୁଲ ଆମର୍ ସାଙ୍ଗେ ଥିଲା। ଆଉ ଆମେ ଭାବଲୁ କି କମ୍ପାରିଟିଭଲି ଇନ ଟିକେ ଭିଡ଼ କମ୍ ଥିବେ, ସୋ ହେଥିର୍ଲାଗି ଇନକେ ଆସ୍ଲୁ। ଆଉ ଏ ମନ୍ଦିରରେ ନା ତୁମେ ଯେତେବେଳେ ଫାର୍ଷ୍ଟ ଏଣ୍ଟ୍ରି କରବ ତ ସବୁଠାରୁ ଫାର୍ଷ୍ଟ ତମକୁ ଜଗନ୍ନାଥ ଭଗବାନଙ୍କର ଦର୍ଶନ ହେବା। ଜଗନ୍ନାଥ, ବଳଭଦ୍ର, ସୁଭଦ୍ରା, ତାଙ୍କ ତିନିଟା ମୂର୍ତ୍ତି ରଖା ହେଇଛେ ପୁରା ଫ୍ରଣ୍ଟରେ ଏକା। ସିଧା ନି, ହଁ। କେନ୍ତା ଲାଗୁଛି? ଏବେ ଅଲମୋଷ୍ଟ ବାଜିଗଲାନା 12:30। ଆଉ ମିକୁଲ ଯଦି ଘରେ ଥିତା ବେଲେ ଏଇଟା ତାର୍ ଶୋଇବାର ଟାଇମ୍ ହେଇଯାଉଛେ ନା। ଆଉ ଏଇଟା ଦେଖ, ଏଇଟା ହଉଛି ସିନ୍ ମୁଇଁ ଯେନ୍ କହୁଥିଲି ଯେ ଆମେ ମନ୍ଦିର ଭିତରେ ଅଛୁ। ଏଇଟା ପୁରା କାଚ ଦିଆ ହେଇଛେ, ଫୁଲ୍ ସାଇଜ୍ର। ଝରକା ମାନେ ଭଲିଆ ବଡ଼ ବଡ଼ ଝରକା ଟାଇପ୍‌ର ବନେଇକିନା, ବହୁତ ଭଲ୍ ଲାଗ୍‌ସି ହେଟା ଦେଖିଲେ। ତ ନେକ୍ସଟ ଆମେ ଗଲୁ ପ୍ରସାଦ ନେବାର୍ ଲାଗି। ତ ମନ୍ଦିରରେ ଭୋଗ ଦିଆହେସି, ଯେନ୍‌ମାନେ ବି ଭିଜିଟ୍ କରସନ୍ ସମସ୍ତଙ୍କୁ ଗୋଟେ ସେପାରେଟ୍ ସେକ୍ସନ୍ ଥିସି ଖାନା ପିନା ଲାଗି। ତ ସେ ଜାଗାରେ ମନ୍ଦିରର ଭଗବାନଙ୍କ ପ୍ରସାଦ ତ ଦିଆହେସି, ତମେ ନିଜେ ବି କିଣି ପାରବ, ବହୁତଟେ ସାମାନ ପତର ମାନେ ଥିସି। ଆଉ ଏତ୍କିରେ ଆମର ମିକୁଲ ଶୁଇ ପଡ଼ଲା, ଆଉ ଆମେ ଡାଇରେକ୍ଟ ବ୍ୟାକ୍ ଟୁ ହୋମ୍। ଆଉ ଇଟା ଦେଖ, ଆସ୍‌ଲା ପରେ ଶୁଇ ପଡ଼ଲା, ଘରକେ ପହଞ୍ଚିକିନା 15 ମିନିଟ୍ ପରେ ଉଠି ବି ଗଲା। ଆଉ ସେ ଉଠଲା ପରେ ସବୁ ତାପରେ କୃଷ୍ଣା ଗେଟଅପ୍‌ରେ ଏଇଟା ଦେଖ, ଆମେମାନେ ବହୁତଟେ ଭିଡ଼ିଓ ମାନେ ରେକର୍ଡ଼ କଲୁ, ଫଟୋ ମାନେ ବି ଉଠାଲୁ ବହୁତ ସାରା। ତୁମେ ଯଦି ସର୍ଟସରେ ଦେଖବ ବେଲେ ଥିବା ତାର ଭିଡ଼ିଓ ମାନେ। ଏଡ଼େ ଦେଖ, ଏଡ଼େ ଦେଖ। ମିକୁଲ ଦୁଇ ଦୁଇଟା ବଇଁଶୀ, ଦୁଇ ଦୁଇଟା ବଇଁଶୀ। ଫୁଙ୍କ, ଫୁଙ୍କିନି, ଫୁଙ୍କିନି, ବାଜିବ, ବଢ଼ିଆ ବାଜିବ। ହଁ, ଫୁଙ୍କ। ରେ ମିକୁ, ମିକୁଲ କାଇଁ ଗଲା, କାଇଁ ଗଲା, କାଇଁ ଗଲା, କାଇଁ ଗଲା ମିକୁ? ଇଏ। ନାଇଁ, ନାଇଁ, ନାଇଁ। ହଁ। ବଇଁଶୀ ଟିକେ ବଜେଇ ଦେ, ବଇଁଶୀ ଟିକେ ବଜେଇ ଦେ ମିକୁ। ବାଜୁଛି କି ସେଇଟା? ବାଜୁଛି, ବାଜୁଛି ବଇଁଶୀ। ବାଜୁଛି। ଚିନୁ ମୁନା। ଏଇଟା କେନ୍ତା ବଜାସନ୍ ମିକୁଲ, ଦେଖ। ଆରେ, ଏଇଟା ରିଏଲରେ ବାଜୁଛି କି? ଦେଖ। ଧର, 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 ବଜା। ଧର, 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 ହାତେ ଧର, ହାତେ ଧର, ବଇଁଶୀ ବଜେଇ ଦେ ଟିକେ। ଇ ସବୁ ଜିନିଷ୍ ମାନେ ନା ସବୁବେଳେ ଲାଇଫ୍ ଟାଇମ୍ ସୋର୍ ରହିଯିବା ମେମୋରି ହିସାବରେ। ଆଉ ମିକୁଲ ଯେତେବେଳେ ବଡ଼୍ ହେଇଯିବା, ଆମେ ସାୟଦ୍ ଇ ସବୁ ଜିନିଷ୍ ମାନଙ୍କୁ ବହୁତ ମିସ୍ କରମୁ। ହେ ଟାଇମ୍‌ରେ ସୋର୍ ପକାମୁ ଆଉ ସ୍ମାଇଲ୍ କରମୁ, ଏନ୍ତା କରୁଥିଲୁ, ସେନ୍ତା କରୁଥିଲୁ କହିକିନା କହେମୁ। ଓ, ଟିକେ ବଇଁଶୀ କାଇଁ ଗଲା? ବଇଁଶୀ କାଇଁ ଗଲା? ମିକୁଲର ବଇଁଶୀ କାଇଁ ଗଲା? ଏ ଦେ। ବଜେଇ ଦେ। ତ ଏନ୍ତା କିନା ଆମେ ମାନଲୁ ଆମର୍ ଜନ୍ମାଷ୍ଟମୀ। ଆଉ ଇ ଭିଡ଼ିଓରେ ଏତ୍କି ଏକା। ଭଗବାନ ସମସ୍ତଙ୍କର ଉପରେ ନିଜର କୃପା ଦୃଷ୍ଟି ବନେଇ ରଖୁନ୍। ଆଉ ଲାଷ୍ଟରେ ସମସ୍ତଙ୍କୁ ଆଉ ଥରେ ହ୍ୟାପି ଜନ୍ମାଷ୍ଟମୀ।